ହେପି ଛାଡ଼ଖାଇ ଫ୍ରେଣ୍ଡସ୍ ମାନେ। ମୋର୍ ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ନୂଆ ପୁରୁଣା ଥିଲେ ବେଲ୍ ଆଇକନ୍‌କେ ପ୍ରେସ୍ କରି ଦେବେ। ଚଲୋ, ଫେର୍ କର୍ମା, ଛାଡ଼ଖାଇ ମନାମା। 2024ର ଇଟା ଛାଡ଼ଖାଇ। 2024ର ଛାଡ଼ଖାଇ ଟିକେ ସ୍ପେସିଆଲ୍ କର୍ମା। କାଣା କାଣା କର୍ମା ଯେ ଦେଖମା। ଇଟା ହେଲା ଆମର୍ ଚିଙ୍ଗୁଡ଼ି, ଚିଙ୍ଗୁଡ଼ି ରାନ୍ଧମା, ଚାଲ। ବଡ଼ ବଡ଼ ଚିଙ୍ଗୁଡ଼ି ଏ ଫ୍ରେଣ୍ଡସ୍ ମାନେ, ଚାଲ ରାନ୍ଧମା। ପହେଲା ପିଆଜକେ ଚପ୍ କରିକି ଦେଇ ଦେଇଛେଁ ଫ୍ରେଣ୍ଡସ୍ ମାନେ। ତାର୍ ପରେ ଆମେ ହଲ୍ଦି, ନୁନ୍, ମସଲା ସବୁ ଦେଇଦେମା। ତାର୍ ପରେ ଆମେ ଟମାଟୋ ସସ୍ ଦେଇଦେମା। ତାର୍ ପରେ ଆମେ ନୁନ, ହଲ୍ଦି, ହଲ୍ଦି, ମସଲା ଗୁଣ୍ଡ ଦେଇଦେମା। ଭଲ୍ କରି ଭାଜି ଦେମା ଫ୍ରେଣ୍ଡସ୍ ମାନେ। ତାର୍ ପରେ ଆମେ ଚିଙ୍ଗୁଡ଼ିକେ ପକେଇଦେମା। ଚିଙ୍ଗୁଡ଼ିକେ ପହେଲା ଭାଜି ଦେମା, ତାର୍ ପରେ ପାଏନ୍ ଦେମା ଯେ ଭଲ୍ ଲାଗ୍ବା ଫ୍ରେଣ୍ଡସ୍ ମାନେ। ଟିକେ ଢାପି ଦଉଁ, ତାର୍ ତାର୍ ଭାଜି ହେଇଯିବା। ଚିଙ୍ଗୁଡ଼ିକେ ଏନ୍ତା କରି ଭଲ୍ କରି ଭାଜି ଦେମା ଫ୍ରେଣ୍ଡସ୍ ମାନେ, ଲାଲ୍ ଲାଲ୍ ହେଇ ବସଲାନ, ଲାଲ୍ ଲାଲ୍ ହେଇଯିବା। ତାର୍ ପରେ ଆମେ ଝୋଲ୍ ଝୋଲ୍ କରିଦେମା, ଚିଙ୍ଗୁଡ଼ି ଝୋଳ ବନେଇନେମା। ଇଟା କଟକର ଚିଙ୍ଗୁଡ଼ି ଏ ଫ୍ରେଣ୍ଡସ୍ ମାନେ, ହେଥିର୍ଲାଗି ବଡ଼୍ ବଡ଼୍ ଦିଶୁଛେ। ଆମର୍ ଇଆଡ଼େ ଏନ୍ତାଟା ନାଇଁ ମିଲେ ବଡ଼୍ ବଡ଼୍ଟା। ଇଟା କଟକର ଚିଙ୍ଗୁଡ଼ି ଏ। ଦେଖ ଫ୍ରେଣ୍ଡସ୍ ମାନେ, ଏନ୍ତା କରି ଚିଙ୍ଗୁଡ଼ିକେ ଭାଜି ଦେଲି ଲାଲ୍ ଲାଲ୍ କରି। ତାର୍ପରେ ଝୋଲ୍ ଝୋଲ୍ କରିଦେମା। ଏନ୍ତା କରି ଆପଣମାନେ ବି ଚିଙ୍ଗୁଡ଼ି ଭାଜିବେ। ଦେଖ ଫ୍ରେଣ୍ଡସ୍ ମାନେ, ଇଟା ଚିଙ୍ଗୁଡ଼ି ଭାଜଲା କି କେନ୍ତା ଦିଶଲା, ବଢ଼ିଆ ଦିଶଲା। ଆଘୁ କେନ୍ତା ଦିଶୁଥିଲା, ଆର୍ ଏବେ ଭାଜଲା କି କେତେ ବଢ଼ିଆ ଦିଶଲା ଫ୍ରେଣ୍ଡସ୍ ମାନେ ଚିଙ୍ଗୁଡ଼ି। ଚାଲ ଫେର୍ ଝୋଲ୍ ଝୋଲ୍ କରିଦେମା, ଝୋଳ ଝୋଳ କରିଦେମା। ଝୋଲ୍ କରିଦେଲେ ବଢ଼ିଆ ଲାଗ୍ବା। ଦେଖ ଫ୍ରେଣ୍ଡସ୍ ମାନେ, ଝୋଲ୍ ଝୋଲ୍ କରିଦେଲି, ଟିକେ ଫୁଟବାକେ ଦେମା। ମସଲା ଗୁଣ୍ଡ ଟିକେ ଆର୍ ଟିକେ ଦେଇଦଉଁ। ଫୁଟୁ। ଦେଖ ଫ୍ରେଣ୍ଡସ୍ ମାନେ, ଆମର୍ ଚିଙ୍ଗୁଡ଼ି ହେଇଗଲା ରେଡ଼ି। କେନ୍ତା କଲରଫୁଲ୍ ହେଇଛେ ଦେଖ। ଚିଙ୍ଗୁଡ଼ି ଝୋଳ। ଚାଲ ଫେର୍ କାଢ଼ିଦେମା। ହେଇଗଲା ଆମର୍ ଟେଷ୍ଟି ୟମି ଚିଙ୍ଗୁଡ଼ି ଝୋଳ ରେଡ଼ି। ଆପଣମାନେ ବି ଖାଇ ଆସୁନ୍, କେନ୍ତା ଲାଗେ କହେବେ ଫ୍ରେଣ୍ଡ କମେଣ୍ଟରେ।